ལ་དྭགས་ཨེགས་པི་རེས་ཆེ་ནལ་ལ་ང་མ་རེ་སུ་བེད་ང་མོ་ཧམ་མད་མུ་སཱ། མེམ་བར་པར་ལི་མེན་ཊ་འཇམ་དབྱངས་ཚེ་རིང་རྣམ་རྒྱལ་ཞག་མ་10འི་གཟིགས་སྐོར་ལ་ཡོད་དང་ཀར་གིལ་ལ་ལོགས་སོ་ལོགས་སོ་ཡུལ་ཚོང་ནས་སོང་སེ་མི་མང་སེ་ག་ཙོགས་ནགས་བར་དུ་ཡོད་ན་དོན་ཚག་ཉན་མི་ཕྲ་ལུགས་བེ་ནོ་དང་། ཆ་ན་ཇུ་ལེ་སེར་གོ་མ་ཏ་ཡ་རང་འདི་ཀ་ཀར་གིལ་ལ་སྐྱོད་ཅེས་པི་ཀ་ཆ་ན་དེ་ག་ན་ས་ཝལ་ཅིག་ཅིག་གོ་མེ་ཀ་དེ་ཅིག་ཏི་ཕྲ་ལུགས་བེད། པར་ལི་མེན་ཊ་ཡ་ནོག་ཡ་རེས་དེ་ཏུས་པི་ཀ་ཟེར་བ་སོང་གི་ཀར་གིལ་ག་ལི་གིན་ཟེར་རེ། ཆ་ན་ད་རེ་ཀར་གིལ་ལ་འོང་སེ་ཞག་མ་ཡ་རང་ཏག་རི་བན་ཞག་མ་7་ཆེ་དེ་རིང་ག་ཙོགས་ཤིག་ཚོར་ཡང་དེ་གཟིགས་སྐོར་ཅིག་སྐོར་ལ་ཆུང་མོལ་ཆེ། སག་པ་སང་ང་ལ་ཡ་རང་ཤུ་ཀུ་རི་ཡ་ཞུ། ཀར་གིལ་ལི་ཞག་10འི་དོ་ར་དག་ས་འགྲུལ་ལེ་ནི་ནོག། ཨི་ཞག་10འི་དོ་རེ་ན་ཀོ་ཤིས་པོ་དོ་ཨིན། བི་ལོག་བི་ལོག་གི་ཀ་སོང་སེ་གང་བ་གང་བ་སོང་སེ་ཁཱས་ཀར་ཐག་རིང་སེ་པས་མན་དཱ་ཨི་ལ་ཀ་གུན་ནི་ན་སོང་སེ་ཊུར་ཅོས་སེ་དེ་ག་རིབ་གུར་བ་གུན་ནི་ཅི་མ་སལ་རིག་དུག། ང་ཏང་སར་ཀ་རི་སི་ཀིམ་ཚང་མ་དེ་རུ་ལེབ་ཨིན་དུག་ག་དེ་ཚང་མ་སྟན་ཡོད། ཉེ་རང་ཀོ་ཤན་ཏིས་པར་ལི་མེན་ཊི་ནང་ང་ཀར་གིལ་ཨེག་ག་ལི་ཧེ་ཟེར་སེ། དུ་ཀར་གིལ་ལི་ནང་མིས་ཨིན་ཊར་པི་རེཊ་བ་སེ་ཁ་ཅིག་གི་དུ་པོ་ལི་ཊི་ཀལ་མུ་དཱ་ཅོས་ཡོད། ཆ་ན་ང་ཡ་རང་ཀོ་ཤན་ནང་རག་སེ་ཀི་ལི་རི་ཕི་ཀེ་ཤན་ཟེར་ནང་སའི་སྤེ་ར་བོ་དུ་ཨིན། ཨོ་པོ་ཟི་ཤན་པར་ཊི་གུན་ནི། ཨོ་པོ་ཟི་ཤན་པར་ཊི་གུན་ནི་དུ་བསམ་མེད་ཀར་གིལ་ཟེར་ན་ཅ་ལག་ཆུང་ཅིག་ཨིན་བསམ་སེ། ཆ་ན་དུ་ང་ཟེར་སེ་མེན་ཨོ་པོ་ཟི་ཤན་ནི་དུ་བསམ་དུག། हालांकि कारगिल एक बहुत बड़ा एरिया है और बहुत बढ़िया एरिया है, दो जर्सेन। और कारगिल को समझना है, जो फार फलंग एरिया है, शिंकुनला से लेके जोजिला के टॉप तक, यहाँ से बटालिक के जो बॉर्डर से लेके, है ना, इचू थेला पंगबर से लेके पूरा इलाका है खिरसना कारगिल इन। ཆ་ན་དེ་ཚང་མའི་ཀ་ན་ཟར་ཆ་གོ་ཤེན་ཟེར་ཁན་ནི་སྤེ་ར་བོ་ཨིན། ལེ་ཀིན་པོ་ལི་ཊི་ཀལ་ལི་མོ་ཊི་ཝེ་ཊེཌ་མི་ཁ་ཅིག་གི་དུ་ཀ་ལར་ཡང་ཅིག་བཏང་སྟེ་དུ་ང་ཏང་ཤར་པའི་མདུན་ལ་པེཤ་བས་དུ་ཤར་པ་ཤེས་ཆ། དག་ས་ཨི་ཊུར་བེ་ནང་ང་ཡང་ཏང་མཐོང་ཡོད་ཀར་གིལ་པ་ཚང་མས་ཤེས་སིན་ཡོད། ཙམ་ཞིག་ཉན་ནང་བ་ཧེ་སི་ཡད་ཁེ་ཏེ་ལ་དྭགས་ཀྱི་ཨེམ་པི་ཚུ་ལ་ཡུལ་ཡུལ་ལི་ཀ་སོང་སེ་མལ་ས་མལ་སའི་ཀ་སོང་སེ་མི་གུན་ནང་ཐུག་སེ་ཤར་པ་ནང་ཐུག་སེ། པར་ཊི་ཝར་ཀར་ཅིག་པོ་མན་པ་ཤར་པ་ནང་ཐུག་སེ་ཤར་པའི་ཀ་ནེ་ཕིཌ་བེག་ནེ་ནེ་ག་སི་ཀིམ་གུན་འགྲུལ་ལེན་དུག་འགྲུལ་ལེན་མི་དུག། ཡ་རང་གཟིགས་དག་ས་དེ་རིང་མི་ཊིང་གཉིས་པ་འདི་ཀ་འཆམ་སེན་མི་ཊིང་གསུམ་པ་འདི་སྟིང་ནེ་ཅོ་ཆན་འདི་མི་ཊིང་གཉིས་པེ་ན་ཕརསྟ་མི་ཊིང་པེ་ན་དི་ཤ་ཀ་མི་ཊི་མི་ཊིང་ཅོས། པུ་ར་སེན་ཊྲལ་སྤོན་སར་སི་ཀིམ་ཙམ་ཞིག་ཡོད། དེའོ་ཅིག་པོ་མན་པ་ང་ཏང་ཌིས་ཊིག་ཨེཌ་མི་ནི་སི་ཊྲེ་ཤན་ནི་ལས་མ་མང་པོའི་ཀ་རི་བིའུ་བས། ག་ག་ང་ཏང་ཊའིམ་ཉུང་ཅིག་གི་ནང་ཨའུཊ་པུཊ་མང་པོ་བཏང་ཉན་ཆ་ཡོད། དེ་ཚང་མ་ང་ཏང་ངི་མགྱོགས་པ་ཕིང་ཅེས་སི་ཀོ་ཤིས་ཅོས། ཨོར་ཧར་ཌི་པཱརཊ་མེནཊ་ནི་ཀ་ནེ་རེ་རེ་ནང་རེ་རེ་ལས་རེ་རེ་ནང་རེ་རེ་ཡ་རང་གཟིགས་ཀར་གིལ་ལི་ཀ་ང་ཏང་ཕོ་ཀས་ཙམ་ཞིག་ཆེན་དུག། ད་ཨེམ་པི་སར་དེན་ཀོ་ཤན་ཅིག་ཞག་ཅིག་ཁ་ཅིག་སྣ་ལ་འདི་ཀ་རེ་ཟོ་ལུ་ཤན་ཅིག་པཱས་སོང་ཨེལ་ཨེཆ་ཌི་སི་ཕྱོགས་ན་ཕོར་ཨེ་ཇེན་ཌའི་ཀ་དེ་ན་ན་ཙོགས་ལ་ལེ་ནང་འདི་བར་ཡ་ནུ་མི་ཊིང་སོང་སེ་ནང་འདི་རེ་ཟོ་ལུ་ཤན་པེ་ཙོགས་ག་ཙོགས་ཤིག་གལ་ཏེ་བ་ཧེ་སི་ཡད་མེམ་བར་པར་ལི་མེནཊ་ཡ་པར་ཊི་སར། རེ་ཟོ་ལུ་ཤན་བོ་ཅི་ཀ་ཁྱོངས་ཏེ་མུ་དེ་ཀ་ཆེ་སང་སྔོན་ལ་रेज़ोल्यूशन का एक इंटीग्रिटी होना चाहिए। रेज़ोल्यूशन ने अहमियत ཅིག་ཡོང་པ་གོ་ཤན། རེ་ཟོ་ལུ་ཤན་ནི་རུལ་ཨེན་རེ་གུ་ལེ་ཤན་ཅིག་ཨིས་ཀ་ཁོ་ཨེག་ཌེ་ཀོ་རམ་ཅིག་ཡོང་པ་གོ་ཤན། སག་པ་སང་ང་ལ་ང་ཏང་དོ་ལྟོས། རེ་ཟོ་ལུ་ཤན་ནི་ཌེ་ཀོ་རམ་བོ་ཙམ་ཞིག་ལུས་ཏོག། རི་བིའུ་མི་ཊིང་ཅབ་ཆམ་པ་ན་སི་ཨི་སི་སཱབ་བེ་ཨེ་ནའུནས་བས་ཀི་ཨི་སྟིང་ན་ཨོ་ནོ་རེ་བལ་ཨི་སི་ཕུན་ཚོགས་བཀྲ་ཤིས་སཱབ་བེ་རེ་ཟོ་ལུ་ཤན་ཅིག་ཁྱོང་ཅན་ཟེར་སེ། ཡང་ན་ཀའུན་སིལ་ལི་སི་ཨི་ཨོ་ཀར་གིལ་ལི་ཌི་སི་སཱབ་བེ་ཨོབ་ཇེག་ཤན་བས། ཌི་སི་སཱབ་བེ་དོ་ཟེར། རེ་ཟོ་ལུ་ཤན་ཊེ་བལ་ལི་ཀ་ཁྱོང་སང་སྔོན་ལ་ཧའུ་སི་སང་ཁྱོང་སྔོན་ལ་ཀའུན་སིལ་ལི་སི་ཨི་ཨོ་ལ་ག་48 घंटे སྔན་ལ་ལེབ་པ་གོ་ཤན། ཀོ་པི་བང་ཚང་མ་ལེབ་པ་གོ་ཤན། लिहाजा वो डेकोरम फॉलो नहीं हुआ, इसलिए मैं मीटिंग में नहीं बैठूंगा ཟེར་སེ་ཀར་གིལ་ཀའུན་སིལ་ལི་མི་ཊིང་ཁོ་རང་ཀར་གིལ་ལི་ཌི་སི་ཝོག་ཨའུཊ་བས། ཆ་ན་རེ་ཟོ་ལུ་ཤན་ནི་ཨིན་ཊི་གྲི་ཊི་དེ་ཀ་ནེ་པ་ཏ་ཆ་ཅན། སྤེ་ར་གཉིས་པ་དེ་རེ་ཟོ་ལུ་ཤན་བོ་བ་ཀི་མེམ་བར་ཚང་མ་ལའང་ཨེཌ་ཝནས་ལ་ཀོ་པི་ཐོབ་སེ་མེམ་བར་གུན་ནང་དེ་བེ་ཀ་མུ་དེ་ཀ་སི་ཊ་ཌི་ཅོས་ཡོང་གོ་ཤན། उसका प्रॉस क्या है, उसका कॉन्स क्या है, नेगेटिव क्या है, बेनिफिट क्या है, नुकसान क्या है, नफा क्या है, ཁེ་ཏེ་ལ་དྭགས་ཀྱི་མུ་དཱ་ཞིག་གི་ཀ་ཆེད་ན་དེ་བེ་ག་ཏ་ནང་ན་ཕ་ཧ་གོ་གོས། ཆ་ན་དོ་མ་སོང་། अच्छा, रेज़ोल्यूशन आपने पास करना था। ओपोजिशन पार्टी के, मेरे बीजेपी के छह काउंसलर यहाँ से हैं, दो इलेक्टेड, चार नॉमिनेटेड। आपने जानबूझ के उसमें डिवीजन करके एक इलेक्टेड को बुलाया, दूसरे इलेक्टेड को नहीं बुलाया, दो नॉमिनेटेड को बुलाया, दूसरे दो नॉमिनेटेड को नहीं बुलाया। ཆ་ན वहाँ से आपका इंटेंशन पता चलता है कि आपके रेज़ोल्यूशन में कितना दम है। तीसरा སྤེ་ར་རེ་ཟོ་ལུ་ཤན་བོ་ཁྱོངས་སེ་སྟིང་ན་རང་ལེ་ཀའུན་སིལ་ལ་གཟིགས། ཨེག་ཛམ་པལ་ཨིན། ལེ་ཀའུན་སིལ་ལི་རེ་ཟོ་ལུ་ཤན་ཁྱོངས། སི་ཨི་སི་སཱབ་བི་ཅི་ཟེར་ཨོར་ཁྱོང་ཅེས་པོའང་བ་ཟབ་ཏ་རུལ་ཧི་སབ་སེ་ཁྱོངས། ཁྱོངས་སེ་སྟིང་ན་CC སབ་བི་ཟེར་དུག་ཁེ་ཏེ་ལ་དྭགས་སི་མ་སལ་ལ་མ་ཆེན་མོ་ཞིག་ཨིན། འདི་བོའི་ཀ་ཨ་ལག་སེ་ཨེག་ཌེ་ཌི་ཀེ་ཊེཌ་दिन रख के हम चर्चा करेंगे ཟེར། 9 तारीख का पूरा 6 घंटे का उसमें चर्चा हुआ। डीसी ཡང उस मीटिंग में था, हालांकि वो एक पॉलिटिकल रेजोल्यूशन था, फिर भी काउंसिल के सीईओ होने के नाते डीसी साहब उस मीटिंग में बैठा। यहाँ आपके डीसी साहब वॉक आउट किया। वहाँ 6 घंटा डिस्कस हुआ, यहाँ 6 मिनट भी डिस्कस नहीं हुआ। मैं चैलेंज के साथ कहता हूँ आपको, 6 मिनट भी रेजोल्यूशन पे डिस्कस नहीं हुआ। ऐसे कैसे रेजोल्यूशन है? 6 मिनट भी रेजोल्यूशन उस पे, छह क्वेश्चन दे, इसमें प्रोस क्या है, नफा किसको आएगा, नुकसान किसको आएगा, मुद्दा अलग अलग उसमें क्या है। तीसरा སྤེ་ར་ཁག་ཅན་ཚང་མའི་སང་ལས་པོ་དུ་ཡིན། अब इस कारगिल के रेजोल्यूशन के मिनट्स कौन जारी करेगा? सीईओ ने तो वॉक आउट किया, एडमिनिस्ट्रेशन आपके रेजोल्यूशन को ऑनर नहीं कर रहा है, इंफॉर्मेशन डिपार्टमेंट उसको ब्रॉडकास्ट नहीं कर रहा है, क्योंकि आपने उसका रियल एक कॉर्डियल फॉर्मेलिटीज इन वो जब आप कारगिल के काउंसिल के रेजोल्यूशन आप चलो आपने उसको पास मान लिया, आपने मीडिया में भी दिया, है ना, मैं मुबारकबाद देता हूँ, लेकिन अमल में लाने के लिए आपके सीईओ मिनट्स निकालने के लिए तैयार नहीं है। जब आपके काउंसिल के रेजोल्यूशन आपके खुद के सीईओ नहीं मान रहा है, तो आप किस दावे से बारात सरकार को आप मनाएंगे? ཆ་ན་རེ་ཛོ་ལུ་ཤན་ན་ཨིན་ཊི་གྲེ་ཊི་ཡོང་བ་ཅན། पब्लिक में आप कुछ भी बोल सकते हैं। पब्लिक का बेवकूफ वे मिंग ना यार चीज है ना। लेकिन་པབ་ལིག་ག་དུ་ཧ་གོ་ཅན། རེ་ཛོ་ལུ་ཤན་པོ་ཨིན་ཊི་གྲེ་ཊི་ཅང་མེད་པིན་ཟེར་ཨིན་ཙུག་ཆ་ད་ཙུག་ལ་ཡང་། मैं रेजोल्यूशन है, रेजोल्यूशन में उसमें एक दो तीन मुद्दा जो है, मैं उस पे अभी नहीं बोलूंगा। उससे पहले रेजोल्यूशन का इंटीग्रिटी तो साबित करे, रेजोल्यूशन आप क्वालिफाइड तो करे। जब रेजोल्यूशन क्वालिफाइड होगा, अलग से एक दिन डेडिकेटेड रखेगा, सभी ओपोजिशन को बार बार मौका देगा, लेका अभी भी वो ऑनलाइन अवेलेबल है, सभी ओपोजिशन काउंसलर को वहाँ मौका दिया, पूरा मौका दिया, कंस्ट्रक्टिव क्रिटिसिज्म हुआ, पॉलिटिकल क्रिटिसिज्म हुआ, जो भी हुआ मौका दिया। यहाँ मौका बुला, मीटिंग में भी नहीं बुलाया आपने। ཆ་ན་རེ་ཛོ་ལུ་ཤན་ཨིན་ཊི་གྲེ་ཊི་ཁོ་རང་མ་ཀོས་ཅན་ཆེན་མོ་ཞིག་ཡིན། ཨེ་ཀར་གིལ་ཀའུན་སིལ་ཨེ་ཀའུན་སིལ་རང་ཨིན་ཊི་གྲེ་ཊི་ཀ་ཀོས་ཅན་མརཀ་ཞིག་ནང་མ་ཟག་ཅིག་ཁ་ར་ཅོ་སེན་དུ་ཅོ་གོ་ཤ་མིན། ཆ་ན་དེ་ན་ན་ཙོགས་ལ་ཡང་ཁག་ཅན་ས་ཝལ་ཅིག་ཇོབ་རི་ཀུ་ཡར་མེནཊ་ཀ་ད་རེ་ལགས་ཡུ་ཊི་ལ་ད་ནེར་རྒྱབ་ན་ཇོབ་རི་ཀུ་ཡར་མེནཊ་པོ་མ་ཉུན་སེ་བིང་སེ་ན་ཡ་རེས་དེ་བ་ཀ་ལ་ང་ཏི་ཙམ་ཅིག་བེ་རོዝ་གར་ཇ་བཱན་ཡོད་ན་དེ་བ་ཀ་ལ་པེ་ལེ་ཀ་1800 དེ་ཀ་ན་20000ཚག་པ་རོዝ་གར་ཁྱོང་ཟེར་པེ་ནང་ད་རང་ཚག་པ་དེ་ཀ་ཨ་མལ་ཅིག་ཅང་ཆ་ཐོང་མ་མི་འདུག། ཡ་རེ་ཡེ་ས་བ་ནམ་ཚག་པ་དེ་རོዝ་གར་རུན་ལེབ་ཆ་ཟེན་20000ན་1800དེ། ངས་ག་སྤེ་རའོ་ཟེར་ཀ་ནི་དེ་སྤེ་ར་ཀ་ད་རུང་ང་སྟེན་ཡིན། གཅིག། གཉིས་པ། ཡུ་ཊི་ལ་ད་ནེ་སྟིང་ན་ཙམ་ཞིག་གི་ཇོབ་པྲོ་ཝའིཌ་སོང་པུ་ར་ང་ཏང་ཁེ་ཏེ་ལ་དྭགས་རྒྱུས་ཡོད། ང་ཏང་སི་ཝིལ་ཨེཌ་མི་ནིས་ཊྲེ་ཤན་ན་པོསཊ་ཙམ་ང་ཏང་ཨེཌ་ཝར་ཊའིཛ་སོང་རི་ཀྲུཊ་ཙམ་སོང་། ང་ཏང་ཨར་མི་ནང་ང་ཙམ་སོང་། SSC ང་ཏང་SSB ནང་ང་ཙམ་སོང་སེ་ཡོད། JK བེང་ན་ང་ཏང་PO ནང་ཀ་ལ་ར་གི་པོསཊ་ཙམ་རི་ཀྲུཊ་སོང་སེ་ཡོད། དེ་ཚང་མ་ཡན་ཏི་དུན་ལ་ཌེ་ཊ་ཡོད། གཉིས་པ་LG སཱབ་བི་ཊུ་ཝིཊ་ཅིག་བ་སེ་ཡོད། पिछले 10 साल ནང་ང་2000 པོསཊ་ཐོབ་སེ་ཡོད། དག་ས་2019 ནེ་དག་ས་ཚག་པ་ལོ་གསུམ་མི་ནང་ང་2700 པོསཊ་ང་ཏང་བིང་ཚར་སེ་ཡོད། SSC में जो पोस्ट है वो लिटिगेशन की वजह से फंसे हुए हैं, उसमें हम क्या करें? सही, जाहिर सी बात है। दूसरा, डिस्ट्रिक्ट कैडर पोस्ट དག་ས་ཨེཌ་ཝར་ཊའིཛ་ཆ་ཆ་ཤུ་རུ་སོང་སེ་ཡོད། अब रूल रेगुलेशन, रिक्रूटमेंट रूल बनाने थोड़ा तो टाइम लगेगा, लगा है, लेकिन लेह काउंसिल ने कितना पोस्ट सेकंड फेज ནང་ཨེཌ་ཝར་ཊའིཛ་སོང་ཚར། करगिल काउंसिल क्यों नहीं कर पा रहा है, ये चीज़ आपको करगिल काउंसिल से पूछना पड़ेगा ना। तो ཆ་ན་དག་ས་ཨེཌ་མི་ནིས་ཊྲེ་ཤན་ནི་ཏར་ཕ་ན་བྷ་རད་སར་ཀར་རི་ཏར་ཕ་ན་པུ་ར་ཀོ་ཤིཤ་ཅོ་ནང་ཡོད། लेकिन इसमें हमें करगिल काउंसिल का भी हमें सपोर्ट मिल जाए कि ये पोस्ट सारा एडवर्टाइज करने के लिए। लेह CEC साहब ने देखो ना, इतना मीटिंग पे मीटिंग लेके सेकंड फेज ནང་ཅོ་ཚར། अभी थर्ड फेज का तैयारी चल रहा है वहाँ पे एडवर्टाइजमेंट का। तो करगिल से भी हम यही अपेक्षा करते हैं। ཆ་ན་ཀའུན་སིལ་ནང་ཨེཌ་མི་ནིས་ཊྲེ་ཤན་ནང་གོར་མེནཊ་ནང་ཚང་མ་འཛོམས་སེ་ང་ཟེར་ཁན་ནི་ཕི་གར་ཅིག་བཏང་སེ་ཡོད་དེ། འདི་ཚང་མ་ཨེ་ཅིབ་ཅོ་ཉན་ཅན། अब यहाँ कोई एक विंग सपोर्ट नहीं करेगा तो हम उस फिगर को कैसे अचीव करेंगे? ཆ་ན་སར་དེ་ན་ན་ཙོགས་ལ་ཌིས་ཊྲིག་གི་ཌི་མཱནཌ་དེ་ཏུས་པི་ག་ཞག་སྤེ་ན་ཨི་ལེག་ཤན་ཅོག་གོ་ཟུག་སོང་སེ་ན་ཡ་རང་རྒྱལ་རྒྱབ་ན་ཡ་རེ་ཟངས་དཀར་དུ་སི་ར་ཊོབ་པ་རི་ཡོ་རི་ཊི་ཡ་ནོག་ང་ཏི་དྲ་ཞག་སྤེ་ན་དོ་མེན་མ་སང་ཀུ་ན་བ་ཀི་སབ་ཌི་བི་ཞན་སང་རྩོད་དེ་ནོ་དང་ད་རེ་དེ་སི་ཊེ་ཊས་པི་ཀ་ད་རེ་ཟེར་ན་ཨི་ལེག་ཤན་ཡོང་མེ་བ་ཀ་ཏུ་ནེ་ན་ཡང་ལོ་གཅིག་མེ་ན་ལུས་མ་ལུས་ཙམ་ཅིག་ཕི་གར་ཨའུཊ་སོང་སེ་དེ་ཡ་དེ་ཀ་ལ་ཞིག་གྲུབ་སེ་ཡིན་ན། ང་ལ་དྭགས་སི་ནང་ག་ག་ཁིད་ཏ་གུན་ལ་ཨི་ལེག་ཤན་ནི་སང་སྔན་ལ་ཀོ་མིཊ་མེནཊ་བཏང་སྟེ་ཡོད་ཀི་ཡན་ཏི་དི་དི་ཨི་ལ་ཀ་གུན་ལ་ཌིས་ཊྲིག་ཅོ་ཅན་ཟེར་ཁན་བོ་5་སཱལ་ལི་ནང་ཅོས་སེ་བཏང་ཅ་ཡིན། དོ་ཀོ་མིཊ་མེནཊ་བོ་ངའི་ཏར་ཕ་ནེ་ཡིན་ནོག། བྷ་རད་སར་ཀར་རི་ཀང་སྤེ་ར་འགྲུལ་ལེ་ཡིན་ནོག། བ་ཀི་ལ་གེ་ཧ་ཏོང་ད་རུང་ང་ཏང་ཌིས་ཊྲིག་ཁ་ཅིག་ཀྲི་ཨེཊ་ཆ་ན་ཟེར་སེ་ दरास का हुआ, आपके सांगकू एरिया का हुआ, आपके जो शकर चिकतान एरिया का हुआ, जहाँ जहाँ पूरे लद्दाख में हुआ, ज़रूरत है, उन सबको ང་རང་ངི་ལེ་ཊར་པེ་ཌི་ཀ་ཅིག་ཁྲིད་བཏང་སེ་པྲའིམ་མི་ནིས་ཊར་ལའང་ལེ་ཊར་པྲོ་པོ་ཟལ་སབ་མིཊ་བ་སེ། ཆ་འདི་ན་ན་ཙོགས་ལ་ཊེ་ལི་ཀོམ་མུ་ནི་ཀེ་ཤན་ཕེ་ས་སང་ BSNL ད་རེ་ཞག་བ་ཞག་གོ་མེནཊ་ཨེ་ཇེན་སི་སི་ཡ་ན་ཐུགས་སེ་ཆེ་ན་དང་ཡོག་ཏུ་ཆེ་ན་དང་ཧ་ལང་ཀི་རི་ལ་ཡན་སི་ཇི་ཡོ་ན་ཨེར་ཊེལ་གྱེན་ལ་ཡོང་ནོ་དང་ཆ་ང་ཏང་འདི་ཙོགས་ཤིག་མཐོང་མ་ཆེན་དུ་ག་རེ་རི་བིའུ་མི་ཊིང་ཡ་ནོ་ད་རེ་ལྟ་སོང་ལེ་གི་ན་ལ་སོན་ཉུན་ཙེ་ཐིག་ཡ་ནོ་ཡ་ནི་དེ་སབ་ཁྱུ་ཅན་ཅིག་བ་སེ་བ་མཐོང་མ་མི་འདུག། ཊེ་ལི་ཀོམ་མུ་ནི་ཀེ་ཤན་ནི་ལ་སོན་ཆ་ན་འདི་ཀ་ག་ཙོགས་ཤིག་བ་སེ་ཡོང་མི་བ་ཀ་ཏུ་ནི་པྲོ་ཇེཀ་ཆ་ཆ་ཟིན་ལ་སོན་ག་ཙོགས་ཤིག་བ་སེ་སྒྲུབ་ཆ་ཟིན་ཆ་ཁོའི་ཊེ་ལི་ཀོམ་མུ་ནི་ཀེ་ཤན་ནི་སར་བིས་སིས་ཊེམ་བོ་མ་ན་ང་ཏང་རྒྱལ་ལིག་བ་སེ་མཐོང་མ་མི་འདུག། First priority in Digital India ནང་མཉམ་པོ་ཌི་ཇི་ཊལ་ལ་དྭགས་ཅོ་ཅེས། Far flung area, rural area, uncovered area ཙམ་ཞིག་ཡོད་དེ་ཚང་མ་ལ་ 4G ནེཊ་ཝརཀ་ལེབ་བཅུག་སེ་བཏང་ཅེས། ང་ཏང་སྐད་ཀ་ཟེར་དེ་ར་ཞོ་སེ་གང་ན་གང་བ་ཞོ་སེ་གང་ན་གང་། ཆ་ན་चाहे BSNL, चाहे Airtel, चाहे Jio, हमें मतलब है 4G लोगों को मिलने से। ཆ་ན་ཕོ་ཀས་པོ་དེ་ཀ་བཏང་སེ་ཕརསཊ་པྲ་ཡོ་རི་ཊི་ཀ་དུ་བཞག་སེ་ནོག། སེ་ཀནཌ་ཡ་རང་སཝལ་ཏིས་ BSNL ཨེ་སར་བིས་པོ་ལོ་པ་ལོ་ང་ཏང་ཐུར་ལ་ཐུར་ལ་ཆེ་ནུག་ཟེར་སེ། དག་ས་ཡ་རང་གཟིགས་ཡོད་ཨི་ལོ་གཅིག་གཉིས་པའི་ནང་ང་ BSNL ने कितना प्रोग्रेस किया, ये भी तो एक नोट करना पड़ेगा। देखिए, हाली इन्ना ལོ་གཅིག་གི་ནང་ཁུལ་ག་ཁེ་ཏེ་ལ་དྭགས་ཀ་དག་ས་ཡ་རང་མི་ཊིང་ཨལ་ཏས་ 376 སོ་མ་ 4G ང་ཏང་སེང་ཤན་ཁྱོངས་ཡོད། 379, sorry, 379 སོ་མ་སེང་ཤན་ཁྱོངས་ཡོད། དེ་ནང་ནས་ 32 upgradation के लिए དག་ས་ཡ་རང་མི་ཊིང་ཨ་ཌི་ཊེལ་ཏས་ཡ་རང་དར་ཁཱས་བེད། དེའི་སྟེང་ན་ང་ཏང་མི་ཊིང་ཡང་ཐོ་ར་ཇ་ལག་पब्लिक को दिखा दो, पता चल जाएगा। ཆ་ན་ཨི་སོ་མ་ 4G ཙམ་ཞིག་ཁྱོངས་ཡོད། ཨིན་ན་ཟླ་གཅིག་གཉིས་སི་ནང་ང་ 379 साइट सर्वे སོང་ཚར་ཨིན། लैंड अलॉटमेंट का प्रोसेस चल रहा है। अभी आपने देखा ADC साहब भी इस मीटिंग में रखे थे, जहाँ जहाँ और ज़रूरत है वो भी हमने जोड़ दिया। ཆ་ན་ཡོང་ཅེས་ཆ་ནས་ 2023 སི་ཨོ་གསྟ་སེབ་ཊེམ་བར་ཨོག་ཊོ་བར་ཚག་པ་ང་ཞའི་ཀོ་ཤིས་ཨིན། जल्द से जल्द ཨི་ས་ར་ 4G ང་ཏང་ཁེ་ཏེ་ལ་དྭགས་ན་ཀམ་པི་ལིཊ་བཏང་ཅེས་སེ། ཆ་དེ་ན་ན་ཙོགས་ལ་ང་ཏི་ཇ་ཝན་ནི་ཕེ་སི་སང་བོར་ཌར་བ་ཊ་ལི་ཡན་ནི་ག་པོསཊ་པོ་པེ་ལ་སྣ་ལ་བིང་སེ་རྒྱབ་ན་ཨེག་ཛམ་དང་ད་རེ་ཁོང་ཕི་ཟི་ཀ་ལི་ཨེག་ཛམ་སོང་ཙོ་རི་ཊན་ཨེག་ཛམ་མ་ཆ་འདུག། ཆ་ན་དེ་མིང་ན་བར་བར་ཡ་རི་ཕྱོགས་ལ་ལེབ་ཨིན་ཟེར་ནུག། དར་ཁཱས་ཁུ་རེ་དེ་ཀ་ལ་ཞིག་མ་འགྲིག་ཟེར་ནུག། དོ་ན་རེ་བ་རི་ཁེ་ལི་ཙམ་ཞིག་ཨེམ་པི་ལོ་ཡོད་ན་ག་དེ་དོན་ཚག་ད་རང་ཚག་པ་རེ་གུ་ལར་ཞིག་མ་སོང་ཟེར་ནུག། དེ་ཀ་ཅིག་ཚག་སོང་། བོར་ཌར་བ་ཊ་ལི་ཡན་ནི་ཀ་ཙམ་ཞིག་ངེ་ལ་ག་རི་པི་རི་ཛེན་ཊེ་ཤན་ལེབ་བས་ཧབ་ཏ་ MHA ཕོར་ཝརཌ་ཅོས་ཏེ་ཡོད་དེ་ནོག། वो हमारे ओर से MHA को रिप्रेजेंटेशन दिया है। बाकी MHA का अपना गाइडलाइन क्या है, पॉलिसी क्या है, उस हिसाब से MHA decide करेंगे, वो तो मैं डिसाइड ऑब्वियसली नहीं करूँगा। ང་ཏང་རེ་བ་རི་ཁེལ་ཟེར་སེ་ NHM ཟེར་སེ་ང་ཏང་ MGNREGA ཟེར་སེ་ NHM ཟེར་སེ་དེ་ཙོགས་སེ་སར་ཀར་སི་ཀིམ་མ་མང་པོ་ཡོད། NYC, NYK ཟེར་སེ་མ་མང་པོ་གུ་རུབ་གུ་རུབ་གུ་རུབ་ཨིན་ན། ཁོང་ཚང་མའི་ཌི་མཱནཌ་བོ་དེ་ཡོད་རེ་གུ་ལར་བོ་ཟེར་རེ། ཆ་ན་ང་ཚང་མ་ཟེར་སྤེན་हमारे ओर से पूरा कोशिश है, लेकिन कमिटमेंट इसलिए नहीं दे पा रहा है, सरकार དོ་སི་ཀིམ་ཅིག་ཧྲུལ་ཨིན། སར་ཀར་སི་ཀིམ་ཅིག་ཧྲུལ་ལ་ན་དོ་ང་ཏང་ལ་དྭགས་གཅིག་པའི་ཀ་མ་ཨིན། པུ་ར་ང་ཏང་རྒྱ་གར་གང་པའི་ཀ་ཨིན། རྒྱ་གར་ཡུལ་གང་པའི་ཀ་དེ་སི་ཀིམ་བོ་ཚང་མ་འགྲུལ་ཨིན་ཡོད། ཇབ་རྒྱ་གར་རི་སར་ཀར་རི་ང་ཏང་ཌི་སི་ཞན་བཏང་སེ་རེ་གུ་ལར་རི་ཆེད་ན་ཚང་མ་ཆ་ཆ་ནོག། लेकिन लद्दाख से ज्योग्राफिकल टेरेन जो है, हार्श क्लाइमेटिक कंडीशन है, དེ་ཚང་མའི་ཧ་ཝ་ལ་བཏང་སེ་གུ་རུབ་ཚང་མའི་ཀ་ལེ་ཊར་ང་ཏང་མི་ནིས་ཊྲི་རི་བྲིས་ཏེ་ཡོད་དེ་ནོག་कि ये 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 है, इसको रेगुलराइज करने की ज़रूरत है, इनके वेज बढ़ाने की ज़रूरत है, इनको सर्विस थोड़ा आसान करने की ज़रूरत है ཟེར་སེ་ཚང་མའི་ཀ་ང་ཏང་ལེ་ཊར་བྲིས་སེ་ནོག་ཞུ། Last question, sir. KDN apex body ཕྱོགས་ན་ཅར་ཕོར་ཨེ་ཇེན་ཌ་ཡོད་དང་དེ་པེ་ལ་ཕུལ་ཕླེཇ་སི་ཊེ་ཊུ་ཊ་ཡོད་དང་དེ་ན་ན་ཙོགས་ལ་ལོགས་སོ་པར་ལི་མེནཊ་ནི་སིཊ། ཏི་སི་རི་ཀ་ཇོབ་རི་ཀོ་ཡར་མེནཊ། ཅོ་ཐེ་ཀ་ཡ་ནི་སིགས་ཤེ་ཌུལ་ཡོད་དང་། ཆ་ན་དེ་ཕོར་ཨེ་ཇེན་ཌ་ཀ་ཡ་རེ་ག་ཙོགས་ཤེལ་ཏེ་ང་ཏི་ KDN apex body ཚོགས་པའི་གི་ལྡན་ཡོད་དང་དེ་ཙོགས་ལ་ཀའུན་སིལ་ལི་སང་དེ་ཀ་རེ་ཛོ་ལུ་ཤན་ཅིག་པ་ཟེར་ན་དེ་ཀ་ཡ་རེ་སི་ཊེནཌ་བོ་ག་ཙོགས་ཤེལ་ལུ་ཤེལ་ནི་ཅར་ཨེ་ཇེན་ཌ། ཀའུན་སིལ་ལི་རེ་ཛོ་ལུ་ཤན་ནི་ཀ་ང་ཡ་རང་ཀི་ལི་ཡར་བེས། ཚང་མའི་སང་སྔན་ལ་ཀའུན་སིལ་ལ་རེ་ཛོ་ལུ་ཤན་ནི་ཨིན་ཊི་གྲི་ཊི་བོ་སྟན་པ་གོ་ཤན། དོ་སྟན་ན་बाकी चार पॉइंट पे ང་ཏང་ཌིས་ཀས་ཆ་ཅན། बाकी KDA और अपेक्स का जो इशू रहा है, वो ऑब्वियसली पॉलिटिकल मुद्दा है। अब उसमें क्या चल रहा है, नहीं चल रहा है, ཁོ་པབ་ལིག་ག་མཐོང་སེ་ཡོད། པབ་ལིག་ག་ཧ་གོ་ཡོད། लेकिन लद्दाख से कॉन्स्टिट्यूशनल सेफगार्ड इंश्योर ཅོ་མིང་ནང་ལེ་ཀའུན་སིལ་ལི་ནང་ང་རུ་ལིང་པར་ཊི་हैसियत से रेज़ोल्यूशन पास བ་སེ་ལེབ་ཊེ་ནེནཊ་གོ་ཝར་ནར་རི་ཀ་སབ་མིཊ་སོང་སེ་ཡོད། ང་ཡ་རང་ཟེར་ཀར་གིལ་ལི་རེ་ཛོ་ལུ་ཤན་ལེབ་ཊེ་ནེནཊ་གོ་ཝར་ནར་རི་ཀ་སབ་མིཊ་ཆ་ཉན་ཆ་མིན། उसका इंटीग्रिटी नहीं है, उसका मिनट्स ही नहीं है, उसका कुछ है नहीं है। ཆ་ན་ལེ་ཀའུན་སིལ་ལི་ LG ཀ་སབ་མིཊ་སོང་སེ་ཡོད། LG ཀ་ནེ་ཁྱེར་རེ་ང་ཏང་ཧོམ་མི་ནིས་ཊྲི་ཀ་ཨོ་ཕི་ཤ་ལི་པུཊ་ཨཔ་བ་སེ་ཀོན་སི་ཊི་ཊུ་ཤ་ནལ་སེཕ་གཱརཌ་ལ་དྭགས་ས་ཇོབ་བི་མིང་ནང་ལེནཌ་སེ་ཀུ་རི་ཊི་ནང་མིང་ནང་ང་ཏང་ཊྲེཌ་བི་མིང་ནང་ཀལ་ཅར་བི་མིང་ནང་དེ་ཚང་མ་ག་ཟུག་ཞིག་ང་ཏི་པབ་ལིག་ག་ལ་དྭགས་སི་ཨ་ཝམ་མ་གོ་ཤེས་ཡོད། ཀོམ་ཚང་མ་དེ་ཡ་ནེ་ན་བཞག་སེ་ཊྲའིབ་ཚང་མ་དེ་ཡ་ནེ་ན་བཞག་སེ་ང་ཏང་ ཧར་ཨི་ལ་ཀ་དེ་ཡ་ནེ་ན་བཞག་སེ་ལ་དྭགས་ལ་ག་ཟུག་ཞིག་ཀོན་སི་ཊི་ཊུ་ཤ་ནལ་སེབ་གཱརཌ་དགོས་ཤེས་ཡོད། དོ་བྷ་ར་ཏི་ཡ་ཇན་ཏ་པར་ཊི་ཧི་སབ་སེ་ཡ་ང་ཏང་ལ་དྭགས་སི་ཨེམ་པི་ཟེར་ར་ནང་རུ་ལིང་པར་ཊི་ཧི་སབ་སེ་དོ་ཨེན་ཤུར་ཅོ་ཅེས་པོ་ང་ཅི་ཟིམ་མ་ཝར་ཨིན། འོར་དོ་ཇལ་སེ་ཇལ་མ་ལ་ཧལ་ཅོ་ཅེས་ཨིན། བིལ་ཀུལ། ཆ་ད་རེས་ཚག་པ་ང་ན་མོ་མེམ་བར་པར་ལི་མེནཊ་འཇམ་དབྱངས་ཚེ་རིང་རྣམ་རྒྱལ་སབ་བཞུགས་སེ་ཡོད་པིན། ཞག་མ་བཅུའི་གཟིགས་སྐོར་ལ་ཡོང་སེ་དང་ཀར་གིལ་ལ་ཆ་ན་བགས་པོ་ཉུན་ཚོད་ཅེས་པ་སེ་སྭ་ཝལ་ཅིག་ཁ་ཅིག་མི་ན་ཏི་ཡ་མེན། རྡེ་ཡང་མ་ཡ་དེ་ཡོང་མེ་བ་ཀ་ཏུ་ནེ་ནོག་ཡན་ཏང་རྡེ་མོ་པ་སེ་ཨིན་ཊར་བིའུ་སི་རོ་ལི་ཀང་ཡན་ཏང་ཚག་པ་མེམ་བར་པར་ལི་མེནཊ་ན་ཐུགས་རྗེ་ཕྲ་ལུགས་བེད།